मु मरीगला पर केही कांदिबेनी दुई जण खाली कांदिबे मु मरीगला पर केही कांदिबेनी दुई जण खाली कांदिबे बापा मां थिले किछि लड़ा नाही सब दिन पई झुरिबे को माने कांदिबे को माने कांदिबे बापा मां कांदिबे भाई केबे झियो मन और बापा मां कांदिबे नांचबे दी जण कांदन को माने गुटे एक्स बॉयफ्रेंड आ गुटे जा को बाहा हेबे ठीक ना बोले भाई सही से तो कथा अच्छी भाई सुंदरी मानकर जेते लीला को सेते किला अच्छी ना नहीं सही से अच्छी भाई सुंदरी झियो झी मलय पवन आसी गले मिले शांति भाई सुंदरी झियो झी मलय पवन आसी गले मिले शांति छाड़ी चली गले भरी दिए दुख सत्य की ग्रीष्मर ताती भाई चाली पड़ी देवे हृदय को सत्य करिबे पाउंस गदा भाई चाली पड़ी देवे हृदय को सत्य करिबे पाउंस गदा बिरह नियारे तमे जे जळिबो आखि को करिवे फूल कहजो तमे हला हम छियो पिला माने तम पुओ पिला को दुख दे दउछ नै आ के दउछ हेती हां आजि काली पुओ माने विश्वासघातक भलो पाई भूली जानती अच्छा आजि काली पुओ पिला माने विश्वासघातक भलो पाई भूली जानती ए माने गोटे छियोर सर्वनाश करी अन्यने बाहा होती आमे एमिति करू तम माने जियो माने कहिबे कोई होछ तम कथार जवाब रा प्रश्न देई दउछ ए माने को हां हां निज स्त्री जते सुंदरी हेले भी स्वामी कुला कोई पिता अच्छा निज स्त्री जते सुंदरी हेले भी स्वामी कुला कोई पिता परस्त्री काई पुत्री हेले भी ए माने को बहुत लागोई मिठा भाई जते जाहले घरे चिकन मटन हेतिले मध्य बाहर घर संतुलना मजा अछि कि नै अछि सेहिति भाई आगे टक्का माने फिर कहूचे झियो माने कोन कोची कहि दबा टिके काळू भाईला टिके ताळ दबो बौललो बौललो गाय दबा मैडम भैया भाई नारी है बेदाराचारी पर पुरुष को धोइला करी बौललो लाज शरम दले छाड़ी बौललो हाथे धरि न पाइली पातर बिंदती हाई हिली बौललो एटा देखि हसे खिली खिली बौललो आउर अछि भाई बपार नथिबो खंडिया चप्पल झियोर हाई हिली भाई बपार नथिबो खंडिया चप्पल झियोर हाई हिली लंबा पर्स रे पैसा नथे दबा पई बस बिरली ए समिति कहिबो हला समिति कहिबा झियो बुलंती हजारे हां तम भाई टका बुढ़ा माने झियो मानक पछरे हजारे आमे सुंदरी झियो पछरे बुढ़ा टका बुलंती हजारे सुंदरी झियो पछरे बुढ़ा टका बुलंती हजारे एटी संतोष एमती जदी सस्ता रे बॉयफ्रेंड मिलुची तम भाई पेट्रा बॉयफ्रेंड के किए पछरे सस्ता रे बॉयफ्रेंड मिलिबो निश्चय काहे कि जानिछ ए मानकर हजारे काहे कि अंके को बयस आरंभ करन जानिछ कहि दउछ भाई ब्राह्मण समाज गड़ा हवा पई दरकार पड़ी थाए पइता भाई ब्राह्मण समाज गड़ा हवा पई दरकार पड़ी थाए पइता ए झियो मानो कथा कोन कहि भाई ए मानकर षष्ठ मसेनु होइता ए कोन कहिलो सप्तम मसेनु होइता षष्ठ रो नष्ट ना कहिबे कहिबा तो निश्चय भाई माने हमर बेसी एंटरटेनमेंट ले मत बुझर अपेक्षार फल मिठा बुझले चलो चली रे तुमर पद्म फुटई हसरी छरई महू कथाटी तुमर कहिली रे कहू कहि देली केते थरा कहिबो काको आई लव यू तुमु कहिछि बजो भाई आंको मु कहिछि भाई ए माने कोन आई लव यू कहै पय योग्य मु भाई माने कहछि आई लव यू सुनो ई टका माने केते योग्य अयोग्य मु कहछि सुनो हां को पुण्य न पाई नदी माने जेमिति सागर सहित मिसंती अच्छा पुण्य न पाई नदी माने जेमिति सागर सहित मिसंती बोले भाई हां ए टका माने ए मात्रा छोटरा टका माने हां टिके हस करे आपे माने भाई ए भाई एते पार्टी कोले कोन हबो रे भाई गात्रा बंद हो जिवो अरे भाई तुम पार्टी करिया दरकार नै तुम भाई मो तो भाई अछि ती अपा मां तुम भाई ऊपर भरोसा अछि ती तो भाई खांटी गंजामी आउदरे खांटी बरमपुरिया अमन को छाड़ीबा हां हौ कोन कहलो मो भाई माने बातरा छतरा ए टोका मानन पई तुम टोकी माने बंश जानछु कि नै भाई ए झियो मानन को पछरे पडू बोली भाई हमें टोका माने ए झियो मानन को पछरे पडू बोली ए माने हमकु कहंती बातरा भाई हमें टोका माने टोकी मानन को पछरे पडू बोली ए माने हमकु कहंती बातरा बुझिलो रानी मैडम ए टोका माने जदि पिछा छाडी देबे तुम जिंस होई जो पूरा ए मिस्टर मुत्रा ए मिस्टर
ସାଇଲେନ୍ସ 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 ନାରୀକୁ ଦିଅ ସମ୍ମାନ ନାରୀ ହେଉଛି ଦେଶର ମାନ ନାରୀକୁ ଦିଅ ସମ୍ମାନ ନାରୀ ହେଉଛି ଦେଶର ମାନ ନାରୀକୁ ଯିଏ ଦିଅନି ସମ୍ମାନ ସେ ହେଉଛି ଦେଶର ହିଂସା ଠାରୁ ହୀନ ঠিক কথা ভাই নারীকে সম্মান দেওয়া কথা কিন্তু কেউ মানে নারী কিন্তু কেউ মানে নারী ভাই নারী ଥିଲେ ଆମର ଯୋଉ ମା ମାନେ ବସିଛନ୍ତି ଯୋଉ ବୃଦ୍ଧ ମା ମାନେ ବସିଛନ୍ତି ସେମାନେ ଥିଲେ ନାରୀ ସେମାନେ ଉପଯୁକ୍ତ ଝିଅ କାହିଁକି ନା ତାଙ୍କେ ଗଲା ବେଳେ ଭାଇ ମୁଣ୍ଡ ନହି ନହି ଚାଲୁଥିଲେ କିନ୍ତୁ ଏବେ ଯୋଉ ଛାତି ଫୁଲେଇକି ଚାଲୁଛନ୍ତି ଭାଇ ଭାଇ ଏମାନଙ୍କୁ ଦେଖିଲେ କିଏ କହୁଛି ଝିଅ ବୋଲି କି କଣ କହୁଛନ୍ତି ଇସ୍ ମାଲଟା କଣ ହେଇଛି ତମେ ହାର୍ଡ କର ମୁଁ ବି ହାର୍ଡ କରିବି ହାର୍ଡ କରିବ ତାପରେ କମ୍ପାନୀ ଦେଇ ହାର୍ଡ କରିବ କର କେତେ ହାର୍ଡ କରିବ କର ହଁ ହଁ କର କେତେ ହାର୍ଡ କରିବ କର ଆହୁରି ଟିକେ ହାର୍ଡ କରିବା ଭାଇ ମନା କରୁଛନ୍ତି ଭାଇ ଦେଖ ଆମେ ଜିନ୍ ପ୍ୟାଣ୍ଟ ପିନ୍ଧୁଛେ ବୋଲି ଏ ଝିଅ ମାନେ ଜିନ୍ ପ୍ୟାଣ୍ଟ ରହିଥା ଭାଇ ଆମେ ଜିନ୍ ପ୍ୟାଣ୍ଟ ପିନ୍ଧୁଛେ ବୋଲି ଏ ଝିଅ ଷ୍ଟପ୍ ଷ୍ଟପ୍ ତାହେଲେ ତାହେଲେ ହାର ମାନିବ ତ ଦେଖିଲ ଦେଖିଲ ଭାଇ ସେଥିପାଇଁ ତ କୁହାଯାଏ ଭାଇ ଏଠି ଷଣ୍ଢ ମାଳ ମାଳ ଗାଈ ଦୁର୍ବଳ ସେମିତି କହିବନି ଚାଲନ୍ତୁ ନେଇଯିବ ଆପଣମାନଙ୍କୁ ଶୁଣ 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 ଶୁଣିଲେ ଆହୁରି ଶୁଣିବାକୁ ପଡିବ ଏଠି ବୁଢା ମଉସା ଜଣେ ବସିଥିଲେ କଲେ ଗଲେ ଏଠି ଗାଈ ମାଳ ମାଳ ଷଣ୍ଢ ଦୁର୍ବଳ ଆଚ୍ଛା ଷଣ୍ଢ ଦୁର୍ବଳ ତମର ନାହିଁ ବଳ ଆଚ୍ଛା ଏଠି ଗାଈ ମାଳ ମାଳ ଷଣ୍ଢ ଦୁର୍ବଳ ୟାଙ୍କର ନାହିଁ ବଳ ନାହିଁ ବଳ ୟାଙ୍କର ନାହିଁ ବଳ ନାହିଁ ବଳ ଆମର ବଳ ନାହିଁ କୁଆଡେ ଗଲ ଦେଖିଲ ଚାଲିଗଲେ କୁଆଡେ ଚାଲିଗଲେ ଇଏ ଆସ ଜବାବ ନେଇକି ଯିବ ଆମର ବଳ ନାହିଁ ଟିକେ ତାଳ ଦବା ଏ ଦିଲ ଭାଇ ଯୋଉଟା ହାଇଲାଇଟ ହେଇଥିଲା ଏ ଦିଲଟା ତୋର ସିଲା ସିଲା ଓଠ ତୋର ଢିଲା ଢିଲା ଦିଲଟା ତୋର ସିଲା ସିଲା ଓଠ ତୋର ଢିଲା ଢିଲା ହଉ ପଛକେ ଦୁନିଆ ହଲା ତା ପେଟରେ ମୋ ପିଲା ତୋ ପେଟରେ ମୋ ପିଲା ଦିଲଟା ମୋର ସିଲା ସିଲା ଜିଲା ମୋର କଟକ ଜିଲା ଦିଲଟା ମୋର ସିଲା ସିଲା ଜିଲା ମୋର କଟକ ଜିଲା ସାରା ଦୁନିଆ ହଲ୍ଲା ହଲ୍ଲା ମୋ ପେଟରେ ତୋ ପିଲା ମାନିଲା ଦେଖିଲେ ତ ଭାଇ ମାନିଲା ଏବେ କହୁଥିଲେ କୁଆଡେ ବଳ ନାହିଁ ତାହେଲେ ପିଲା ହେଲା କେମିତି ଭାଇ ଗାଈ କାହାର ରାମାରେ ରାମାରେ ଏକି ହେଲା ରେ ରାମାରେ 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 ଏକି ହେଲା ରେ ପ୍ରଥମ ଦେଖାରେ ପ୍ରଥମ ଛୁଆରେ ପ୍ରଥମ ଦେଖାରେ ପ୍ରଥମ ଛୁଆରେ ମନ ରହିଗଲା ତୁମରି ଠାରେ अच्छा हाँ हाँ कौन मैडम अच्छा अच्छा मैडम प्रथमे मन दिया दिया लागे भाई अडुआ अच्छा हेले 18 मिसी गला परे ना कौन लागे भाई बढ़िया बुढ़ा भाई का संग बुढ़ा भाई सहित बुढ़ा भाई बाहर की तीन पिला हेलानी चलिबो हां बुढ़ा जते लुडा जते बुढ़ा सते लुडा जे बुढ़ा भाई हमरो बुढ़ा ही अछि कालू भाई हमरो कालू भाई नहीं मौसा हां तो कार मौसा तमर मौसा मोर अच्छा ठीक अछि अच्छा भाई कोंडी कोइया पड़ जिया
କହିବି କହୁନ ତମେ କେତେ କଞ୍ଜୁସ କହୁନ କୁହ ମେଘକୁ ମାଗିଲି ବରଷ ଟିକିଏ ତମକୁ ମାଗିଲି ମନ ହଁ ମେଘକୁ ମାଗିଲି ବରଷ ଟିକିଏ ତମକୁ ମାଗିଲି ମନ ମେଘ ଆଣିଦେଲା ବରଷ ଅସରା ହେଲେ ସନ୍ତୋଷ ତମେ ଦେଲ ନାହିଁ ମନ ଭାଇ କାହିଁକି ନା ମୁଁ ଝିଅ ମାନଙ୍କୁ ମନ ଦିଏନି କାହିଁକି ଭାଇ ଗୋଟେ କବିତା ଛୋଟିଆ କବିତା ଅଛି କବିତାର ନାଁ ହଉଛି ପରିଚୟ ଗୋଟେ ଛୋଟିଆ କବିତା ଅଛି କବିତାର ନାଁ ହଉଛି ପରିଚୟ ତା ନାଁଟା ପରିଚୟ କଣ ପାଇଁ ହେଇଛି ନା କାହିଁକି ନା ଭାଇ ଜଣେ ପୁରୁଷ ଆଉ ଜଣେ ଆମ ଭଳି ଭେଣ୍ଡିଆ ଟୋକା এই ঝিও মানুষ ভাল পাই মশাণীকে চালিগলা পর্যন্ত মরিଯିବ ପଛେ ନା এই ଝିଅ ମାନେ ତାଙ୍କ ଫିଲିଂସ୍ ବୁଝି ପାରିବେ ସେଇଥିପାଇଁ ତ କଥା ଅଛି সেই কবিতাটাକୁ ভাই ভଉଣୀ ମାନେ ଟିକେ ଭଲସେ ଶୁଣିଦେବା ଭାଇ ଜୁଇ ଜଳୁଥିବ ଧୂଆଁ ଉଠୁଥିବ ତମେ ଭାବୁଥିବ ବସି ଜୁଇ ଜଳୁଥିବ ଧୂଆଁ ଉଠୁଥିବ ତମେ ଭାବୁଥିବ ବସି ମଶାଣୀ ପର୍ଯ୍ୟନ୍ତ ଆସି ଭାଇ ଜୁଇ ଜଳୁଥିବ ଧୂଆଁ ଉଠୁଥିବ ତମେ ବାସୁଥିବ ବସି ବୁଝି ପାରିଲନି ମନ କଥା ମୋର ମଶାଣୀ ପର୍ଯ୍ୟନ୍ତ ଆସି ଏ ଜୀବନର ପଥ ଶେଷ ହୋଇଗଲା ଶେଷ ହେଲା ଅଭିନୟ ଭାଇ ଜୀବନର ପଥ ଶେଷ ହୋଇଗଲା ଶେଷ ହେଲା ଅଭିନୟ ତଥାପି ବି ତମେ ଜାଣିପାରିଲନି କିବା ମୋର ପରିଚୟ ଆଉ କ'ଣ କହିବି ଆଚ୍ଛା ହଁ ଭାଇ ନାଇଁ ନାଇଁ ମାଉସୀ ମାନେ ମା ମାନେ এইଭଳି ଟୋକାଙ୍କ କଥା ଜମା ଭାସି ଯିବନି କାହିଁକି ନା କହିବି ଏମାନଙ୍କ ନୀତି ଗୁଣ ଏମାନେ କ'ଣ କରନ୍ତି ଝିଅ ମାନଙ୍କ ଆଗରେ ସତୀ ପୁରୁଷ ଦେଖେଇ ଦିଅନ୍ତି ହେଲେ ଏମାନେ କ'ଣ ଆମ ସହିତ ଖେଳନ୍ତି ମୁଁ ତମକୁ ଭଲ ପାଇଥିଲି ବାସ୍ ଟାଇମ୍ ପାସ୍ ପାଇଁ ଆଚ୍ଛା ମୁଁ ତମକୁ ଭଲ ପାଇଥିଲି ବାସ୍ ଟାଇମ୍ ପାସ୍ ପାଇଁ ହେଲେ ତମେ ମୋତେ ଭଲ ପାଉଥିଲ ମୋ ଦେହରେ ତୃଷ୍ଣା ମେଣ୍ଟେଇବା ପାଇଁ କାହିଁକି ନା ତମର ସେ ଟାଇମ୍ ପାସ୍ଟାକୁ ମୁଁ ଜାଣି ଦେଇଥିଲି ଯଦି ଭାଇ ଟାଇମ୍ ପାସ୍ଟାକୁ ମୁଁ ଜାଣିନଥାନ୍ତି ତାହେଲେ ହାର୍ଟଲି ଲଭ୍ କରିଥାନ୍ତି ଯେହେତୁ ତମ ଟାଇମ୍ ପାସ୍ଟାକୁ ଜାଣିଦେଲି ସେଥିପାଇଁ ଆଉ କ'ଣ କରିବା ଭାଇ ଯେହେତୁ ଆମର ତ ହେଇପାରିବନି କିଛି ଖଣ୍ଡିଆ କରିକି ଛାଡ଼ିଦେବା ଆମ ସେମିତି କହିବନି ନା ଭାଇ ଆମ ଟୋକା ମାନଙ୍କର ଗୋଟେ ଅଭ୍ୟାସ ଅଛି ଯଦି ତମେ ଯଦି ଆମର ହବନି ତ କାହାର ହବନି ଶୁଣ ଶୁଣ ସେମିତି କହିବନି ହେଲା ଆଉ କେମିତି? ଭାଇ ଡ୍ୟାନ୍ସର ପୁଅକୁ ଭଲ ପାଇବନି ସିଙ୍ଗର ହେଲେ ବି ଚଳିବ ଆଚ୍ଛା ଡ୍ୟାନ୍ସର ପୁଅକୁ ଭଲ ପାଇବନି ସିଙ୍ଗର ହେଲେ ବି ଚଳିବ ତମ ପରି ଏଙ୍କରିଂ ଟୋକାକୁ ଭଲ ପାଇଲେ ନା ସାରା ଜୀବନ ଏକ୍ସ ଘରେ ମରିବ ଆଉ କ'ଣ ସେଇ ଯୁଗ ଅଛି ଭାଇ ଏବେ ଜମାନା କେତେ ଉପରେ ହେଲାଣି ଭାଇ ଆଉ କ'ଣ ସେଇ ଯୁଗରେ ଅଛି ଜମାନା କେତେ ବଦଳି ଗଲାଣି ସେଇଥିପାଇଁ ଦେଖ ଭାଇ ଭାଇ ଝିଅମାନେ କେବେ ଜିନ୍ସ ପିନ୍ଧିବାର ଦେଖିଥିଲେ ଏବେ ନୂଆ ନୂଆ ପିନ୍ଧୁଛନ୍ତି କିନ୍ତୁ ପିନ୍ଧିଲେ କ'ଣ ହବ ଷ୍ଟାଇଲ ଜଣାଥିଲେ ତ ଭାଇ ସେଇଥିପାଇଁ ତ ଭାଇ ଆମ ଜିନ୍କୁ ଦେଖ ତାଙ୍କ ଜିନ୍କୁ ଦେଖ ଭାଇ ଜିନ୍ ତାଙ୍କର ଟାଇଟ୍ ଟାଇଟ୍ ଟପ୍ ତାଙ୍କର ଢିଲା ଭାଇ ଜିନ୍ ତାଙ୍କର ଟାଇଟ୍ ଟାଇଟ୍ ଟପ୍ ତାଙ୍କର ଢିଲା ଉପରଟା ପୁରା ଡଉଲ ଡାଉଲ କିନ୍ତୁ ଭିତରଟା ପୁରା ଫୁଲା